အားလုံးပဲမင်္ဂလာပါကျွန်တော်တို့ရဲ့ channel လေးကနေဘေးရင်ရေရလောကီပညာဗုဒ္ဓဓမ္မဘုသုဒ္ဓများကိုရှာဖွေတင်ဆက်ပေးနေတာမလို့ channel လေးကို subscribe လုပ်သွားပေးဖို့တောင်းဆိုချင်ပါတယ်ခုနှစ်နှစ်ဘွာသာသမီတို့ဟော်ကင်းတနင်္ဂနွေနေ့သာသမီတို့သည်ဤနှစ်တွင်စင်စာတွေးခေါ်လွန်း၍အလောက်အကိုင်ငွေကြီးကိစ္စတို့နှင့်ဆက်လင်း၍လဲချော်ခြင်းတို့ကြုံတွေ့ရဟန်အခြေရေးတွင်မျက်နာများပြီးအိမ်ထောင်တဲ့ဘဝရှုပ်ထွေးပွေလီမှုများကြုံတွေ့ရအံ။ဖော်ရွှေသောအပြောဆိုကြောင့်လူတကားဤချစ်ခင်ခြင်းကိုခံရသည်ရှိတဲ့ကဲ့သို့မောင်နှမဆွေမျိုးများအကြားတွင်မျက်နာရသောအခြေအနေတို့နှင့်လည်းကြုံတွေ့ရအံ။လုပ်ငန်းသစ်စတင်သူများအဖို့နှောင့်နှေးကြံ့ကြမှုများရည်ရွယ်ချက်ပြောင်းလဲခြင်းစသောအချက်များနှင့်ကြုံတွေ့ရအံ။ရှည်စုဆောင်ခြင်းမှအကျိုးမြတ်ရရှိအပ်ကျမ်းမာရေးတွင်ကြွက်သားအားနည်းခြင်းတဲချေလေးဘက်နာစသောယောဂဝေနာတို့ခံစားရအပ်ယရယာမွေးနေ့နနက်9:45အချိန်တွင်အုံညွန့်ချောင်းညွန့်ကိုဖျားတွင်ကတ်လူ၍လူရာစုတောင်းပါအကျိုးပေးကနဲမှာ2-9-3ညတနင်္လာနေ့ဖွာသာသမီတို့သည်ဤနှစ်တွင်မတူညီသောနေပင်မှထူးခြားသောပညာရဲ့အမျိုးမျိုးကိုလေ့လာလိုက်စားပြီးမင်းမှုဒံဖြစ်ပါကယာဒူးနေရာပြောင်းရွှေ့အိမ်ချမ်းမြေအသည့်ရရှိခြင်းတို့ကြုံတွေ့ရအံ။ဘာသာတရားလေ့လာလိုက်စားခြင်းဖြင့်အချိန်ကိုကုန်ဆုံးစေပြီးခြေထောက်နှင့်ညာဘက်လက်မောင်းကိုမတော်တဆထိခိုက်ဒဏ်ရာရရှိနိုင်ရန်။နေပညာရဲ့ဝန်အိမ်တွင်းဆက်မှုလုပ်ငန်းနှင့်အလားအပဆိုင်ရာဝန်ဆောင်မှုလုပ်ငန်းတို့၌ယင်းနှိမ့်နိုင်ခြင်းဖြင့်အကျိုးအမြတ်ရရှိအံ့အခြေရေးတွင်တည်ငြိမ်သောကာလဖြစ်နိုင်သလိုအများကြီးချစ်ချင်းခံရပြီးချစ်သူထားရန်ဝန်လေးနေနိုင်အံ့ကျန်းမာရေးတွင်အမြင့်အာယုံအားနည်းခြင်းအတန်ယောဂဝေနာတို့ကိုခံစားရအံ့ယရယာမင်းနေ့နနက် 9:36 အချိန်ဒန်းညွန့်9ညွန့်ကိုအိမ်ဖျားတွင်ကလူ၍လိုရာဆုတောင်းပါအကျိုးပေးကနမှာ3-8အင်္ဂါနေ့ဖွာသသမီးတို့သည်ဤနှစ်တွင်ဩဇာရှိသောသူတကြွယ်တို့၏ယုံကြည်မှုကိုရရှိတတ်ပြီးလုပ်ငန်းချက်ထွင်လာနိုင်ရန်စိတ်တည်ငြိမ်အားကောင်းစေရန်အထူးကြိုးစားရမည်ကာလဆိုလင်လဲမမပေစိတ်ဓာတ်ခွန်အားကြီးမားသလိုဒေါသကိုလည်းထိန်းသိမ်းရမည်မိသားစုနှင့်ခဏတာခွဲခွာ၍လုပ်ငန်းကိစ္စများနှင့်အများအကျိုးပြုလုပ်ငန်းများတွင်တသက်တအားပါဝင်ရအံ့အခြေရေးကိုခံစားမှုကင်းသလိုနှင့်လိုရာမရရတာမလို့ပြာများခြင်းအိမ်တော်ရေး၌အထူးချစ်ခင်ဆုံးမခြင်းခံရသောနှစ်ဖြစ်သည်ကျန်းမာရေးတွင်စီးနှင့်ပတ်သက်သောယောဂဝေဒနာအာယုံကြောအားနည်းခြင်းစသောယောဂဝေဒနာတို့ကိုခံစားရအံ့ငွေကြေးချံကငားရင်ငွေကြေးချံကငားရင်ချင်းကိုအထူးရှောင်ခြင်းပါရေရမွေးနေ့နနက်9:54အချိန်ရွက်လာလေးညုံကိုအိမ်ဖျားတွင်ကွက်လူ၍လိုရာဆုတောင်းပါအကျိုးပေးကနမ်းမှာ2-4-1ဘုဒ္ဓဦးနေသာသမီတို့သည်ဤနှစ်တွင်စွန့်စားလုပ်ကံရသောလုပ်ငန်းနှင့်အကျိုးပေးပြီးစနေနေ့နံပါတ်သောသူတို့နှင့်တွဲဖက်လှုပ်ဆောင်ရာ၌အထူးအကျိုးပေးသည်လူမှုကိစ္စအဝဝရက်ရွာရေးတို့တွင်တက်ကြွစွာပါဝင်တက်၍လောသမြအရာရာသူစပါးအတွက်ကောင်းကျိုးဖြစ်ထွန်းစေသည်ဆက်တက်ရန်မျိုးမျိုးရောင်းဝယ်ခြင်းမှာအမြတ်ရရှိနိုင်သလိုအကျိုးဆောင်လုပ်ငန်းနှင့်လည်းအဆင်ပြေနိုင်သည်အခြေရေးတွင်လေးနက်သောသဘောရှိကအိမ်ထောင်ရေးတာယာမှုရှိ၍ထူးချွန်ထက်မြက်သောယောက်ျားကောင်းမိန်းမမြတ်တို့နှင့်စုံစည်းရတတ်သည်ကျမ်းမာရေး၌သေသူအယိုးချင်းစီအားနည်းခြင်းနှင့်ကောက်ယောဂဝေနာတို့ကိုခံစားရအံ့ယရယာမွေးနေ့နနက် 7:17 မိနစ်အချိန်ဝါညွန့်လေးညွန့်ကိုအိမ်ဖျားတွင်ကတ်လူ၍လိုရာဆုတောင်းပါအကျိုးပေးကနမ်းမှာ3-3ညရာဟုနေ့ဘွာသာသမီးတို့သည်ဤနှစ်တွင်အများအကျိုးပြုလူမှုရေးကိစ္စတို့တွင်တက်တက်တအားပါဝင်၍မိတ်ဆွေအပေါင်းအသင်းတို့၏
ตรงนี้ก็เนี่ยจะจบไปแล้วก็สามย่าจ้ะจังสวยจริงกูไม่ใช่แม่เบย์จงจุยยาบีสวยมิวรู้อีตรงนี้สูจ้าย่ะจริงย่าเองเนี่ยเป็นตัวสุดจะได้รู้ย่าไหนดีพี่สูไล่ตัวย่าเลยได้กงสีสว่างเปลี่ยนเอาเมียตาดมีเย็นน่ะย่าสีตาดอกกาลาพี่บีตาดมีรู้ว่าจ้ะกงอยู่ย่าตัวเฉยเปลี่ยนเฉยยี่มากันเขยบี เลี้ยงยามจากหน้าสกามยาจีเอาไว้ยาอินทร์ไปด้วยเสพปูเป็นยาจีนูเจ้าจะมาอยู่ด้วยสีแดงจังปูเวนจีข้าวเป็นยอกาเวนารูกูขันซาญาเอ๋เฉลี่ยมื้อนี้เนี่ยเสนาอิทธิ์ต้องจะชอบด้วยยี่ร้อยสิบกว่ากูเอ็มพีอาร์ด้วยกันลุยลุยอาสุดดังบ้าอาจจะไปดอกกันนั้นมาต้องสิต้องยา จ้าตาบรินีว่าตาดมีโรดีอินเนด้วยปีนี้ไอ้ท้าวเป็นยังยี่กูมีเดินโลกันยาตัวลงงั้นเนี่ยยังนิมยงนั่งมือรู้ไหนอาจจะยาลมยาบีฮัลโหลตัวมารู้อีกคุณยี่ท้าวเป็นมุบยังเอาเมียมุยาสีไหนเนี่ยป้าตาเย่ด้วยใส่ท้าวมูอาการลาดโลอัลลูดานุเน่มาเจ้าสีนี่จะดีอาจจะดูพัสดุลงงั้นอาจจะไปมีมาเทมมาท้าตัวดูรู้อีสุดสวยมุกขันยาบี ป้าตาชารุยอากูนี่เพียงเสียงเบี้ยตัวไหนเขี้ยวตัวยานัยเขาเคยจิ้งเหรอจงจุยไหนดีจะมาอยู่ด้วยสิทุสิสาซาต้องมาอยู่จิมาเปียพี่ไหนเอ็งจะมีสาวยังไงจิมาอาจจะยาลันเนี่ยอาจจะติดตัวมีเอ็งลองยึดดูค่ะคันซาอย่างมีตัวต่อสัญญาจะมาอยู่เนี่ยมีคนเนี่ยเปิดตัวอยู่สิญญาเอ็ง เจริญมื้อนี้เนี่ยสุดท้ายลิซังอาเชนด้วยเมื่อวันศุกร์เป็นกูเอ็มพีอาร์ด้วยกันลุยลุยอาสุดดังบ้าจะไปกันไหนมาคงเลยเด็ดตั้งใจตัดมีพารู้ดีอีเนี่ยด้วยขี้ตัวยิ่งเวงเวชาตอนเนี่ยทุ่มหูเส้นหน้าจอขี้ตัวยิ่งสีว่าพี่ตอนเนี่ยหูสุยาไปมี เจ้าสกัดได้เล่าสองดีมาเมื่อวันศุกร์ยานัยเล่าสองดีอะไรมาด่าพ่อสกัดเจนดีมาเอ็กแอมเมื่อวันเบนี่หาอับยองเลยยาทูตัวยันชีดีอันเวงกุญแจมาพี่ดาวงวยจังสกามยาเจนเนี่ยเกี่ยวกับห้องนอนบ่ยิงกูนี่อาเจนจังสิมยูมยาจ้าเนี่ยนามยาเบสีเหรอแล้วก็สิ่งคันซาลุยอามองเบมยาอัตุกยูไซเดนดีอัดแดนสามีเว เราเอ็นดับยุ่งยากด้วยมันมีอะไรไหมจ้าสงยาจะดีจะมาอยู่ด้วยตัวกระด้วยตัวนี้เสียงยาโยกาดูกูขันใจยาเฮียเรียมวันนี้เนี่ยเสียงนายสุดทำนี่เฉยด้วยแต่ยังคนนึงกูเอ็มพีอาร์ด้วยกันลุยลุยอาสุดดังมาอาจจะไปกันนั่นมางาเสียเลยสัญญาจะมีดูดีอีเนี่ยด้วยลงงานได้แค่ อาจจะเดี๋ยวมันจะมีอะไรเนี่ยพี่จะรู้อาจจะสิ่งที่เราเนี่ยพิสูจน์เนี่ยเป็นจริงแท้ที่พักเห็นเนี่ยมันจะขนาดสกามยาบีสิ่งที่มันจะมันเนี่ยเพียงกิจสัจจริงเหรอกูไม่เป็นจงด้วยยาเด็ดที่พ่อเช่นทุ่มหงเวลาเย็นเพียงเวลาเดียบีตรีสีสว่าสีมันก็เกิดมาได้เรื่องไม่ใช่เว้ยจริงจริงนะมีจะมาอยู่ด้วยยังก้าวเนี่ยยี่สิบสี่ยาโยกาโร่ขันใจยาเด็ดที่ จินยาอีกแกงก้ามีจูซาตลอดจูขันซาอย่างมีสันนิบาตมาอเมริกาชีตัดดีตัวตัวว่าจ้าอเมริกันซาจูซาเดนเนี่ยยี่จีตัวอเมริกันกิซารูโกช่างชาดินดีเฮียเรียมวันนี้เนี่ยสุดท้ายลิซังอเมริกาเชนด้วยองค์ยังช่างยังโก้พิอาร์ดวงกันลุยลุยอาสุดดังบ้าจูบิดอกันนั่นมาโตเช่ตัวเนี่ย ยังก็วิโอเลต้ามาบ้างวันนี้ยกดันได้ปงสาธามีอะไรมึงยังพันธุ์ที่ตุ้มยาโก้ครัดเดบิบาร์เลยสองที่จีชูน่าเซ็นบีเรตัวเจสุอัตุเดนชิบาร์เลยน่าจะบิโอเลมาเจนตุยจ้าบ้าไหม